ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܒܗܘܝܐ ܚܕܒܫܒܐ، ܚܕܒܫܒܐ ܐܚܪܝܐ ܕܩܘܕܫ ܥܕܬܐ، ܐܝܢܝ ܕܐܚܪܢܐ ܫܢܬܐ ܛܟܣܝܬܐ ܦܝܫܐ ܝܠܗ ܚܬܡܬܐ ܕܝܗ، ܒܬ ܥܒܪܚ ܡܢ ܚܕܒܫܒܐ ܕܒܐܬܝܐ ܝܠܗ ܠܚܕܒܫܒܐ ܕܣܘܒܪܐ، ܝܥܢܝ ܫܪܝܬܐ ܕܚܕܐ ܫܢܬܐ ܛܟܣܝܬܐ ܚܕܬܐ. ܘܚܕܒܫܒܐ ܕܒܐܬܝܐ ܝܠܗ ܐܢ ܐܠܗܐ ܒܣܡܐ ܠܗ، ܣܒܒ ܒܗܘܝܐ ܝܠܗ ܐܚܪܢܐ ܕܘܟܪܢܐ ܕܣܗܕܐ الشهيد ܡܪܝ ܝܫܘܥ ܫܡܥܘܢ، ܕܦܝܫܠܗ ܩܛܝܠܐ ܫܢܬܐ 1975. ܩܐ ܒܘܬ ܕܐܗܐ ܐܢ ܡܪܝܐ ܒܣܡܐ ܠܗ ܚܕܒܫܒܐ ܕܒܐܬܝܐ ܝܠܗ ܒܓܢܝ ܒܬ ܥܒܕܢ ܕܟܪܐ ܕܐܗܐ ܦܛܪܝܪܟܐ. ܘܒܗܝܒܝ ܝܘܢ ܩܕ ܐܢ ܡܢܘܟܘܢ ܕܝܢܐ ܗܙܪ ܒܬ ܩܬܝ ܒܕܗܘ ܝܘܡܐ ܒܚܝܠܐ ܕܐܠܗܐ ܩܐ ܪܙܐ. ܡܢܕܝ ܩܕܡܝܐ ܒܥܝܢ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܫܡܢܝܗܝ، ܐܝܢܝ ܕܪܒܐ ܡܢܝܗܝ ܗܘܝܐ ܝܢܐ ܠܐܟܐ ܥܡܢ ܘܬܟܪܚ ܠܗܘܢ، ܕܝܗܘܐ ܚܕܐ ܥܕܢܐ ܡܢܢ ܓܘ ܪܙܐ ܝܗܘܐ ܝܬܝܒܐ ܡܢܚܐ ܕܐܒܘ ܬܘܢܝ ܘܡܢܚܬܐ ܐܕܝܬ، ܬܟܪܢܐ ܪܒܐ ܨܦܝܝ، ܗܘܝܐ ܗܘܐ ܗܡܫܐ ܓܘ ܨܠܘܬܐ. ܐܝܢܐ ܡܪܝܐ ܩܡ ܒܣܡܐ ܠܗ ܗܝܡܢܬܐ ܕܝܗ ܩܡ ܫܩܠ ܠܗ، ܩܕ ܒܚܙܝܐ ܝܘܚ ܐܕܝܘܡ ܓܘܢ ܝܢܐ، ܐܝܢܐ ܝܘܡܐ ܕܬܪܝ ܠܐ ܝܢܐ ܓܘܢ. ܐܝܟ ܕܒܐܡܪܐ ܝܠܗ ܓܘ ܡܕܪܫܐ، ܒܪܢܫܐ ܓܘ ܕܐܗܐ ܥܠܡܐ ܝܠܗ ܐܪܚܐ. So ܨܠܘܝܐ ܒܛܠܒܐ ܝܘܚ ܡܢ ܐܠܗܐ ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ ܘܥܡ ܟܐܢ̈ܬܐ ܘܥܡ ܙܕܝܩ̈ܬܐ، ܘܗܝܪ ܒܢܝ̈ ܒܝܬܐ. ܐܕܝܘܡ ܗܠܒܬ ܐܝܟ ܕܐܡܝܪܝ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܝ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ ܘܩܦܠܐܘܢ ܕ23، ܝܢ إصحاح ܝܢ chapter ܕ23. ܐܝܢܝ ܕܐܚܪܢܐ ܡܫܝܚܐ ܐܗܐ ܗܡܙܡܬܗ ܒܐܡܪܐ ܝܠܗ، ܐܚܪܢܐ ܒܬ ܐܬܐ ܥܡ ܬܠܡܝ̈ܕܗ، ܒܬ ܐܟܠ ܦܨܚܐ ܘܒܬ ܦܐܫ ܐܚܪܢܐ ܡܚܝܐ ܥܠ ܩܝܣܐ ܕܙܩܝܦܐ. ܐܗܐ إصحاح ܝܢ ܐܗܐ ܩܦܠܐܘܢ، ܐܢ ܚܕ ܐܢܫܐ ܕܝܠܗ ܩܠܝܪܝܩܐ، ܗܢܘ ܕܝܢ ܕܝܠܗ رجل دين، ܝܢ ܕܝܠܗ clergy، ܐܝܡܢ ܫܡܥ ܠܗܘܢ ܐܢܝ ܗܡܙܡܢ̈ܐ، ܒܬ ܓܒܐ ܩܐ ܓܢܗ ܬܪܝ ܡܢܕܝܢ̈ܐ. ܝܢ ܒܬ ܩܒܠ ܠܗܘܢ ܥܠ ܓܢܗ، ܣܒܒ ܡܪܐ ܕܓܢܗܐ ܝܠܗ، ܝܢ ܒܬ ܥܒܪܝ ܒܪܝܫܗ ܒܪܝܫܗ ܗܡܙܡܢ̈ܐ ܕܡܪܢ، ܣܒܒ ܗܘ ܐܢܫܐ ܠܝܬ ܠܗ ܓܢܗܐ. ܩܐ ܒܘܬ ܕܐܗܐ ܐܝܡܢ ܫܡܥܚ ܠܗܘܢ ܐܢܝ ܗܡܙܡܢ̈ܐ ܕܓܘ ܩܦܠܐܘܢ ܕ23، ܐܝܢܝ ܕܐܢܐ ܒܬ ܝܗܒܢ ܠܗ ܚܕ title ܝܢ ܚܕ عنوان، ܕܝܢܐ ܝܢ ܬܘܕܝܬܐ ܕܠܒܐ، ܠܐ ܬܘܕܝܬܐ ܕܚܙܘܐ. ܝܥܢܝ دين القلب، لا دين المظاهر. The religion of the heart, not the religion of appearances. ܓܘ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܒܬ ܚܙܚ ܡܫܝܚܐ ܗܡܫܐ ܗܘܝܐ ܝܠܗ ܡܢ ܐܢܫ̈ܐ ܕܝܢܐ ܦܫܝܛܐ، ܐܢܫ̈ܐ ܕܝܢܐ simple، ܪܒܐ ܒܒܣܝܡܘܬܐ، ܪܒܐ ܒܡܟܝܟܘܬܐ. ܗܡܫܐ ܗܘܝܐ ܝܠܗ ܡܢܝܗܝ ܒܣܝܡܐ، ܡܟܝܟܘܬܐ ܡܘܚܙܝܐ ܝܠܗ. ܐܝܢܐ ܡܢ ܕܐܢܝ ܕܝܢܐ كتبة وفريسيين ܘܟܗܢ̈ܐ ܕܝܗܘܕܝ̈ܐ ܒܥܕܢܐ ܕܝܗ، ܗܘܝܐ ܝܠܗ ܚܕ ܐܢܫܐ ܪܒܐ ܩܫܝܐ. ܗܘ ܡܫܝܚܐ ܕܝܗܘܐ ܠܒܗ ܦܬܝܚܐ ܩܐ ܡܣܟܢ̈ܐ ܘܩܐ ܒܣܝܡ̈ܐ ܘܩܐ ܛܒ̈ܐ ܘܩܐ ܟܠܗ، ܟܐ ܚܙܚ ܗܘܐ ܠܗ ܘܚܙܚ ܠܗ ܐܕܝܘܡ ܩܕ ܝܠܗ ܪܒܐ ܩܫܝܐ ܡܢ ܕܐܢܝ ܕܝܗܘܐ ܒܟܠܝܐ ܓܘ ܓܢܝܗܝ، ܝܗܘܐ ܡܠܦܢ̈ܐ ܕܢܡܘܣܐ، ܝܗܘܐ ܡܠܦܢ̈ܐ ܕشريعة، ܐܝܢܐ ܒܕܘܙܘܬܐ مظاهر ܝܗܘܐ ܟܠܗ، ܐܝܢܐ ܚܘܒܐ ܕܐܠܗܐ ܠܝܬ ܗܘܐ ܠܗܘܢ. ܩܐ ܒܘܬ ܕܐܗܐ ܒܬ ܚܙܚ ܓܘ ܕܐܗܐ ܩܦܠܐܘܢ ܕ23، ܒܬ ܚܙܚ ܩܕ ܡܫܝܚܐ ܠܐ ܝܠܗ ܡܢܚܘܣܐ ܩܐ ܚܛܝ̈ܐ، ܠܐ ܝܠܗ ܗܡܙܘܡܐ ܒܘܬ ܚܛܝ̈ܐ، ܐܠܐ ܒܘܫ ܙܘܕܐ ܗܡܙܘܡܐ ܝܠܗ ܡܢ ܕܐܢܝ قادة دينيين، ܐܢܝ religious leaders ܕܝܗܝ. ܐܝܢܝ ܕܟܐ ܝܕܥܝ ܗܘܘ ܠܗ ܢܡܘܣܐ، شريعة ܟܐ ܝܕܥܝ ܗܘܘ ܠܗ، law ܟܐ ܝܕܥܝ ܗܘܘ ܠܗ، ܐܝܢܐ ܒܕܘܙܘܬܐ ܟܐ ܚܝܝ ܗܘܘ ܒܚܙܝܬܐ ܕܐܟܝ ܐܢܫ̈ܐ ܚܙܝ ܠܗܘܢ، ܘܝܬܝܒܐ ܝܗܘܘ ܓܘ ܓܢܝܗܝ ܥܠ ܟܘܪܣܝ ܕܡܘܫܐ، ܗܢܘ ܕܝܢ ܝܗܘܘ ܡܠܦܢ̈ܐ ܝܢ معلمين. ܩܐ ܒܘܬ ܕܐܗܐ ܡܫܝܚܐ ܠܐ ܐܚܟܝ ܒܕܐܢܝ ܗܡܙܡܢ̈ܐ ܕܝܢܐ ܡܢܚܣܬܐ ܝܢ توبيخ ܝܢ rebuke ܥܒܕܐ ܝܠܗ، ܐܠܐ ܒܥܐ ܡܚܙܐ ܩܐ ܕܝܢ ܠܒܐ ܕܡܪܝܐ، ܠܒܐ ܕܐܠܗܐ ܒܥܐ ܡܚܙܐ ܠܗ ܩܐ ܕܝܢ، ܩܕ ܠܒܐ ܕܐܠܗܐ، ܚܘܒܐ ܕܐܠܗܐ، ܠܐ ܝܠܗ ܒܡܚܙܝܬܐ ܘܠܐ ܒܝܐܡܪܝ ܠܗ ܡܫܦܪܬܐ، رياء ܝܢ hypocrisy، ܐܠܐ ܒܕܘܙܘܬܐ ܐܠܗܐ ܟܐ ܛܥܐ ܒܬܪ ܕܗܘ ܐܢܫܐ ܕܝܠܗ ܫܪܝܪܐ، ܗܘ ܐܢܫܐ ܕܝܠܗ ܡܢ ܓܘܐ، ܡܢ ܓܘܐ ܕܠܒܗ، ܕܝܠܗ ܨܦܝܐ ܘܕܟܝܐ، ܘܠܐ ܬܚܡܢ ܐܢܫ̈ܐ ܕܐܟܝ ܒܚܙܝ ܠܗ ܝܢ ܡܘܕܝ ܒܬ ܐܡܪܝ ܒܘܬ ܕܝܗ. ܩܐ ܒܘܬ ܕܐܗܐ ܡܪܢ ܠܐ ܝܠܗ ܐܕܝܘܡ ܡܢܚܘܣܐ ܩܕ ܒܚܦܨܠܗ ܩܕ ܡܟܦ ܠܗܘܢ ܐܢܝ ܣܦܪ̈ܐ ܦܪ̈ܝܫܐ، ܐܠܐ ܒܥܐ ܩܕ ܡܕܥܪ ܠܒܐ ܕܒܪܢܫܐ ܠܕܗܘ ܫܘܦܐ ܩܕܡܝܐ، ܐܝܢܝ ܕܐܠܗܐ ܩܡ ܒܪܝ ܠܗ. So ܒܟܪܝܘܬܐ ܒܬ ܐܡܪܢ، ܐܚܢܢ ܫܡܝܥܐ ܝܘܚ ܪܒܐ ܒܣ ܕܣܦܪ̈ܐ ܘܦܪ̈ܝܫܐ، ܝܥܢܝ ܝܡܪܝ ܠܗܘܢ كتبة والفريسيين، ܝܥܢܝ scribes ܘPharisees. ܐܢܝ كتبة، ܝܢ ܐܢܝ ܣܦܪ̈ܐ، ܡܢܝ ܝܢܐ؟ جذور ܕܝܗܝ، ܥܩܪܐ ܕܝܗܝ، ܒܟܪܝܘܬܐ ܒܬ ܐܡܪܢ ܒܕܝܪܐ ܝܠܗ ܠܙܒܢܐ ܕܥܙܪܐ، ܕܝܗܘܐ ܚܕ ܟܬܒܐ. ܘܐܗܐ ܒܘܫ ܙܘܕܐ ܦܠܝܛ ܠܗܘܢ ܐܢܝ ܡܢ ܒܬܪ ܕܝܪܬܝܗܝ ܡܢ ܣܠܒܬܐ ܕܒܒܠ، ܫܢܬܐ ܕ450 ܡܢ ܩܕܡ ܐܬܝܬܐ ܕܡܪܢ، قبل الميلاد. ܘܒܬܪ ܕܐܗܐ ܕܝܪܬܝܗܝ ܩܡ ܗܘܝ ܠܗܘܢ ܚܕ دور، ܚܕ ܦܘܠܚܢܐ ܪܒܐ ܓܘܪܐ، ܐܝ ܕܟܐ ܓܪܒܝ ܗܘܘ ܗܡܫܐ ܕܡܠܦܝ ܗܘܘ ܢܡܘܣܐ ܝܢ شريعة. ܘܗܘܐ ܠܗܘܢ ܕܘܙܘܬܐ ܚܕ، ܡܛܝ ܠܗܘܢ ܚܕ level ܩܕ ܝܗܘܐ ܪܒܐ ܪܒܐ influential ܓܘ ܬܚܡܢܝܬ̈ܐ ܕܐܢܫ̈ܐ، ܘܐܗܐ ܗܘܐ ܠܗ ܗܠ ܙܒܢܐ ܕ200 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ. ܝܗܘܐ ܒܠܕ ܐܝܟ ܕܐܡܝܪܝ ܒܢܡܘܣܐ، ܘܟܠܗ ܟܬܒܐ ܕܢܡܘܣܐ، ܝܗܘܐ ܦܝܫܐ ܝܕܝܥܐ ܐܝܟ علماء الدين، ܡܠܦܢ̈ܐ، ܘܗܪ ܒܕܗܝ ܥܕܢܐ ܙܐ ܪܒܐ ܕܒܝܩܐ ܝܗܘܐ ܒܢܡܘܣܐ ܐܝܢܐ حرفياً، ܝܥܢܝ ܟܠ ܡܢܕܝ ܫܩܝܠܐ ܝܗܘܐ ܐܝܟ ܕܝܗܘܐ ܓܘܗ. ܩܐ ܒܘܬ ܕܐܗܐ ܡܪܢ ܩܡ ܡܢܚܣ ܠܗܘܢ ܪܒܐ ܓܗ̈ܐ، ܣܒܒ ܐܢܝ ܕܘܙܘܬܐ ܟܐ ܝܕܥܝ ܗܘܘ ܠܗ، ܐܝܢܐ ܠܐ ܚܝܝ ܗܘܘ ܠܗ. ܩܐ ܛܘܦܣܐ ܐܕܝܘܡ ܫܡܥ ܠܘܟܘܢ ܡܪܢ ܒܐܡܪܐ ܝܠܗ ܩܐ ܕܝܗܝ: ܡܘܕܝ ܝܬܘܢ ܒܐܡܪܐ ܒܘܬ ܡܫܝܚܐ، ܡܢܝ ܝܠܗ؟ ܐܢܝ ܪܒܐ ܨܦܝܝ ܒܝܕܥܝܐ ܝܢܐ ܡܢܝ ܝܠܗ، ܐܝܢܐ ܠܐ ܒܥܝ ܐܡܪܝ ܓܘ ܦܬܗ ܩܕ ܐܢܬ ܝܘܬ the Messiah، ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܚܪܬܐ ܐܢܝ ܦܪ̈ܝܫܐ، فريسيين، ܡܢܝ ܝܢܐ؟ ܐܢܝ ܒܘܫ ܙܘܕܐ ܦܝܫ ܠܗܘܢ ܝܕܝܥܐ ܓܘ ܕܗܝ ܥܕܢܐ ܕفترة ܩܪܝ ܠܗ حشمونيين، ܩܪܝ ܠܗܘܢ Hasmoneans. ܐܗܐ ܝܗܘܐ ܡܢ ܚܕ ܟܠܦܬ ܝܗܘܕܝܬܐ، ܕܝܗܘܐ ܕܟܗܢܘܬܐ. ܐܢܝ ܒܘܫ ܙܘܕܐ ܩܡ ܠܗܘܢ ܥܒܕ ܠܗܘܢ ܚܕ ܪܘܒܐ، ܥܒܕ ܠܗܘܢ ܚܕ ثورة، ܩܪܝ ܠܗ ثورة المكابيين، ܕܪܩܘܒܠ ܕܚܘܟܡܐ ܕܝܘܢܝ̈ܐ. ܐܢܝ ܐܢ ܓܫܩܚ ܐܠܝܗܝ ܓܘ ܟܬܒܐ ܩܕܡܝܐ ܕܡܩܒܝ̈ܐ، ܒܬ ܚܙܚ ܠܗܘܢ ܬܡܐ ܓܘ ܩܦܠܐܘܢ 2 ܘ42، ܡܚܙܘܝܐ ܝܠܗ ܩܕ ܡܢ ܬܡܐ ܝܠܗ ܫܪܝܬܐ ܕܝܗܝ. ܘܐܢܝ ܗܠ ܙܒܢܐ ܕܡܫܝܚܐ ممكن 100 ܫܢ̈ܐ ܝܗܘܐ ܒܕܗܝ ܥܕܢܐ ܘܒܙܒܢܐ ܕܡܪܢ ܝܗܘܐ، ܘܝܗܘܐ ܚܕܟܡܐ ܐܢܫ̈ܐ، ܝܥܢܝ ܪܒܐ ܪܒܐ ܩܫܝ̈ܐ ܠܓܒܐ ܕܢܡܘܣܐ ܘتقليد ܕشفوي ܩܪܝ ܠܗ، oral، ܗܘ ܡܢܕܝ ܕܦܝܫܐ ܝܠܗ ܝܗܒܐ ܩܐ ܕܝܗܝ. ܘܝܗܘܐ ܚܕ جماعة ܕܕܝܢܐ ܝܢ ܬܘܕܝܬܐ ܪܒܐ ܪܒܐ ܩܫܝܬܐ. ܘܒܘܫ ܙܘܕܐ ܬܚܡܢܬܝܗܝ ܝܗܘܐ ܒܘܬ ܛܟܣ̈ܐ ܘܕܐܟܝ ܐܢܫܐ ܡܕܟܐ ܓܢܗ ܘܨܘܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܢ ܓܫܩܚ ܩܕ ܡܪܢ ܡܢ ܩܦܠܐܘܢ ܕ15 ܕܡܬܝ ܫܪܘܝܐ ܝܠܗ ܗܡܙܘܡܐ ܩܐ ܬܠܡܝ̈ܕܐ ܘܩܐ ܟܠܢ، ܗܘܝܡܘܢ ܗܫܝܪ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ، ܗܘܝܡܘܢ ܗܫܝܪ ܡܢܝܗܝ. ܐܢܝ ܦܪ̈ܝܫܐ، ܝܢ فريسيين، ܟܐ ܗܡܢܝ ܗܘܘ ܒܩܝܡܬܐ ܘܒܡܠܐܟ̈ܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܕܝܗܘܐ ܕܒܝܩܐ ܒܥܕܬܐ ܕܪ̈ܚܡܐ ܠܝܬ ܗܘܐ ܓܘܗ. So ܐܕܝܘܡ ܓܘ ܩܦܠܐܘܢ ܕ23، ܐܝܡܢ ܕܡܫܝܚܐ ܫܪܘܝܐ ܝܠܗ ܩܕ ܡܢܚܣ ܩܐ ܕܝܗܝ، ܒܚܙܝܐ ܝܘܚ ܒܐܡܪܐ ܝܠܗ ܩܐ ܕܝܗܝ، ܝܡܪܝ ܠܗܘܢ woes، ܝܢ ويلات. ܫܒܥܐ ܘܝ̈ܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ. ܘܝ ܐܠܘܟܘܢ ܣܦܪ̈ܐ ܦܪ̈ܝܫܐ، ܫܪܟܐ، ܘܝ ܐܠܘܟܘܢ ܟܠܢ. ܫܒܥܐ ܥܕܢܐ ܐܢ ܩܪܚ ܠܗܘܢ ܓܘ ܡܬܝ ܦܝܫܐ ܝܢܐ ܐܡܝܪ̈ܐ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ. So ܓܘ ܓܪܓܐ ܕܬܠܬܐ ܒܐܡܪܐ ܝܠܗ ܡܪܢ ܩܐ ܕܝܗܝ: ܟܠ ܡܢܕܝ ܕܐܡܪܝ ܩܐ ܕܝܘܟܘܢ، ܫܡܥܡܘܢ ܐܠܗ، ܐܝܢܐ ܐܝܟ ܦܘܠܚܢܐ ܠܐ ܥܒܕܝܬܘܢ. ܣܒܒ ܟܐ ܐܡܪܝ ܘܠܐ ܥܒܕܝ. ܝܥܢܝ يقولون ولا يفعلون. They say، ܘܗܪ ܕܗܝ ܥܕܢܐ they don't do. ܗܘ ܡܢܕܝ ܕܝܠܗ ܦܝܫܐ ܐܡܝܪܐ ܩܐ ܕܝܗܝ. ܘܐܗܐ ܪܒܐ ܓܗ̈ܐ ܫܡܥܚ ܠܗ ܓܘ ܐܢܫ̈ܐ ܕܝܢ ܙܐ ܝܡܪܝ: ܡܨܝܬ ܠܩܫܐ ܡܘܕܝ ܝܠܗ ܒܐܡܪܐ، ܡܨܝܬ ܠܐܦܣܩܘܦܐ ܡܘܕܝ ܝܠܗ ܒܐܡܪܐ، ܐܝܢܐ ܐܝܟ ܦܘܠܚܢܐ ܠܐ ܥܒܕܬ. ܗܐ، ܐܢܐ ܐܝܟ ܐܦܣܩܘܦܐ ܒܬ ܐܡܪܢ ܕܘܙ ܝܠܗ ܐܗܐ ܡܢܕܝ. ܐܠܝ ܡܨܝܬܘܢ ܐܚܟܝ. ܐܠܝ ܡܨܝܬܘܢ ܐܚܟܝ. ܐܢܐ ܒܘܬ ܓܢܝ ܒܬ ܗܡܙܡܢ. ܡܨܝܬܝܬܘܢ ܐܠܝ ܗܘ ܡܢܕܝ ܕܐܡܪܢ ܠܗ، ܗܘ ܡܢܕܝ ܕܡܟܪܙܢ ܠܗ ܩܐ ܕܝܘܟܘܢ، ܣܒܒ ܒܬ ܗܘܐ ܣܗܕܘܬܐ ܩܐ ܕܝܘܟܘܢ ܒܝܘܡܐ ܕܩܝܡܬܐ. ܗܘ ܡܢܕܝ ܕܐܡܝܪܐ ܝܘܢ ܣܒܒ ܒܬ ܐܡܪܢ ܠܗ ܡܢ ܟܬܒܐ ܩܕܝܫܐ. ܐܝܢܐ ܐܢܐ ܠܐ ܓܫܩܝܬܘܢ ܐܠܝ. ܣܒܒ ܐܢܐ ممكن ܚܕ ܒܪܢܫܐ ܙܒܘܢ ܝܘܢ، ܐܢܐ ܒܬ ܢܦܠܢ. ܠܐ ܐܣܪܝܬܘܢ، تمسك ܒܝܝ ܥܒܕܝܬܘܢ، ܗܝܡܢܘܬܘܟܘܢ ܠܐ ܐܣܪܝܬܘܢ ܠܗ ܒܝܝ، ܘܠܐ ܒܚܕ ܐܢܫܐ ܕܝܢܐ. ܣܒܒ ܐܚܢܢ ܝܘܚ معرضين ܩܐ ܢܦܠܬܐ ܘܩܐ ܚܛܝܬܐ. ܐܚܢܢ ܟܠܢ، ܐܚܬܘܢ ܘܐܢܐ، ܗܡܫܐ ܓܪܓ ܐܣܘܪܐ ܕܝܢ، ܣܝܪܬܐ ܕܝܢ ܗܘܝܐ ܒܦܪܘܩܐ ܕܥܠܡܐ، ܕܝܠܗ ܝܫܘܥ ܡܫܝܚܐ، ܕܗܘ ܠܟܐ ܠܐ ܡܫܟܚܬ ܒܝܗ، ܗܘ ܚܛܝܬܐ ܠܐ ܡܫܟܚܬ ܒܝܗ، ܕܗܘ ܝܠܗ مخلص ܕܝܢ، ܕܗܘ ܝܠܗ ܦܪܘܩܐ ܕܝܢ. ܐܝܢܐ ܐܢܐ ܒܪܢܫܐ ܝܘܢ. ܐܢܐ ܐܝܬܠܝ ܙܒܘܢܘܝܬ̈ܐ. So ܫܡܥܡܘܢ ܐܠܝ. ܐܝܢܐ ممكن ܚܕܟܡܐ ܐܝܢܝ ܕܒܫܡܥܐ ܝܢܐ ܐܕܝܘܡ ܡܢ ܒܕܪ ܠFacebook ܕܘܟܢ̈ܐ ܐܚܪ̈ܢܐ ܒܐܡܪܝ ܗܐ، ܐܢܬ ܓܢܘܟ ܝܡܪܬ ܐܝܢܐ ܠܐ ܥܒܕܬ. ܫܪܝܪܬܐ ܝܠܗ ܒܠܟܐ ܐܗܐ ܗܡܙܡܬܐ. ܐܚܬܘܢ ܐܠܝ ܠܐ ܓܫܩܘܢ. ܐܢܐ ܐܢ ܝܘܢ ܕܝܢܢܐ ܐܠܗܐ ܒܬ ܕܐܢ ܠܝ. ܐܝܢܐ ܐܚܬܘܢ ܫܡܥܡܘܢ ܡܘ ܒܬ ܐܡܪܐ ܠܘܟܘܢ ܥܕܬܐ. ܡܘ ܒܬ ܡܟܪܙ ܩܐ ܕܝܘܟܘܢ ܚܕ ܟܗܢܐ. ܡܘ ܒܬ ܡܟܪܙ ܩܐ ܕܝܘܟܘܢ ܚܕ ܡܢ ܥܠܢ̈ܐ ܕܥܕܬܐ. ܩܕ ܗܘܝܐ ܗܡܙܡܢ ܕܐܠܗܐ ܡܛܝܬܐ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܝܡܪܝ ܘܠܐ ܥܒܕܝ. ܝܥܢܝ ܡܘܕܝ؟ ܟܐ ܫܩܠܝ ܠܗ شريعة، ܟܐ ܡܠܦܝ ܠܗ ܩܐ ܐܢܫ̈ܐ، ܐܝܟ ܕܝܠܗ ܡܪܢ ܐܕܝܘܡ ܒܐܡܪܐ، ܟܐ ܡܦܬܝ ܗܘܘ ܠܗܘܢ ܐܢܝ ܫܦܘܠܠ̈ܐ ܕܝܗܝ، ܘܦܝܫܝ ܗܘܘ ܩܪܝܐ ܓܘ ܥܠܘܠܐ ܪܒܝ ܪܒܝ، ܝܢ معلم ܝܢ ܡܠܦܢܐ. ܐܝܢܐ ܗܘ ܡܢܕܝ ܕܐܡܪܝ ܗܘܘ ܠܗ ܩܐ ܐܢܫ̈ܐ ܒܓܢܝܗܝ ܠܐ ܛܒܩܝ ܗܘܘ ܠܗ، apply ܠܐ ܥܒܕܝ ܗܘܘ ܠܗ. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܡܢ ܦܘܡܝܗܝ ܦܠܛܐ ܗܡܙܡܬܐ، ܐܝܢܐ ܡܢ ܠܒܝܗܝ ܪܒܐ ܝܠܗ ܪܚܩܐ ܡܢܝ. ܚܪܬܐ ܓܘ ܓܪܓܐ ܕ5 ܡܢ ܕܐܗܐ ܩܦܠܐܘܢ، ܡܫܝܚܐ ܒܐܡܪܐ ܝܠܗ ܩܕ ܟܠܗ ܦܘܠܚܢ̈ܐ ܕܥܒܕܝ ܠܗܘܢ ܕܦܝܫܝ ܚܙܝܐ ܩܐ ܒܢܝ̈ܢܫܐ. ܝܥܢܝ to be seen. ܩܕ ܐܢܫ̈ܐ ܐܡܪܝ wow، ܚܙܝ ܐܘܐ، ܟܡܐ ܣܘܕܢܐ ܝܠܗ، ܟܡܐ ܫܦܝܪܐ ܝܠܗ، ܟܡܐ ܗܡܙܘܡܐ ܝܠܗ ܨܦܝܝ. ܐܢܝ مظاهر ܝܢܐ ܐܚܟܝ. So، ܐܗܐ ܡܨܢ ܩܪܢ ܠܗ ܝܠܗ ܒܕܘܙܘܬܐ slavery ܩܐ opinion ܕܐܢܫ̈ܐ. ܐܝܡܢ ܕܚܕ ܐܢܫܐ ܐܚܟܝ ܒܥܐ ܡܚܙܐ ܐܢܫ̈ܐ ܡܘ ܒܬ ܐܡܪܝ ܒܘܬ ܕܝܗ. ܘܐܕܝܘܡ ܓܘ ܟܠܢ ܐܗܐ ܡܢܕܝ ܐܝܬܢ. ܩܐ ܒܘܬ ܕܐܗܐ ܡܫܝܚܐ ܒܐܡܪܐ ܝܠܗ ܩܕ ܡܠܘܦܐ ܝܠܗ ܩܐ ܕܝܢ، ܟܠܗ ܦܘܠܚܢ̈ܐ ܕܥܒܕܝ ܠܗܘܢ ܦܝܫܝ ܚܙܝܐ ܩܐ ܒܢܝ̈ܢܫܐ. ܝܥܢܝ ܐܝܟ ܕܐܡܝܪܝ، ܕܐܟܝ ܐܝܡܢ ܕܨܠܚ ܐܢܫ̈ܐ ܓܫܘܩܐ ܝܢܐ ܒܝܢ ܝܢ ܠܐ؟ ܐܝܡܢ ܕܥܒܕܚ ܚܕܐ ܬܫܡܫܬܐ، ܬܫܡܫܬܐ ܝܥܢܝ خدمة، ܚܕ service، ܩܕ ܐܢܫ̈ܐ ܒܚܩܪܢ ܝܢܐ ܝܢ ܠܐ؟ ܘܐܝܡܢ ܕܝܗܒܚ ܩܕ ܦܝܫܚ ܕܟܝܪ̈ܐ، ܦܠܢ ܝܗܒܠܗ. ܐܝܢܐ ܩܐ ܕܝܢ ܡܪܢ ܡܠܘܦܐ ܝܠܗ ܩܕ ܐܘܣܝܐ ܝܢ جوهر ܠܐ ܝܠܗ ܐܘܐ. جوهر ܕܗܝܡܢܘܬܐ ܠܐ ܝܠܗ ܩܕ ܐܢܬ ܦܝܫܬ ܝܕܝܥܐ، ܦܝܫܬ ܡܘܚܙܝܐ، ܦܝܫܝ ܐܢܫ̈ܐ ܚܩܪܝ ܠܘܟ. ܐܢ ܐܢܬ ܐܢܫ̈ܐ ܒܥܝ ܚܩܪܝ ܠܘܟ، ܒܣ ܐܢܬ ܚܩܪܐ ܕܐܠܗܐ ܦܪܩܐ ܝܠܗ ܡܢܘܟ. ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܓܠܛܝ̈ܐ، ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ ܣܒܒ ܐܢ ܐܢܐ ܒܢܝ̈ܢܫܐ ܒܓܪܒܢ ܠܒܢܝ̈ܢܫܐ ܫܦܪܢ، ܝܥܢܝ ܓܪܒܢ ܩܕ ܒܢܝ̈ܢܫܐ ܐܡܪܝ ܩܐ ܕܝܝ ܨܦܝܝ ܝܘܬ، ܒܣ ܐܢܐ ܪܓܐ ܠܡܫܝܚܐ ܠܐ ܡܨܢ ܕܗܘܢ. ܘܟܠ ܚܕ ܡܢܢ، ܐܢܐ ܗܘ ܩܕܡܝܐ ܓܘܘܟܘܢ، ܐܚܬܘܢ ܕܝܬܘܢ ܝܬܝܒ̈ܐ ܠܐܟܐ، ܐܢ ܓܪܒܚ ܐܚܢܢ ܩܕ ܒܢܝ̈ܢܫܐ ܐܡܪܝ ܩܐ ܕܝܢ ܨܦܝܝ ܝܘܚ، ܝܢ ܦܘܠܚܢܢ ܝܢܐ ܨܦܝܝ، ܐܚܢܢ ܪ̈ܓܘܬܐ ܩܐ ܡܫܝܚܐ ܠܐ ܡܨܚ ܕܗܘܚ. ܐܠܐ ܗܘ ܪܓܐ ܨܦܝܝ ܩܐ ܡܫܝܚܐ ܝܠܗ ܕܡܟܦ ܓܢܗ، ܦܠܚ ܩܐ ܡܫܝܚܐ، ܥܒܕ ܚܠܡܬܗ ܗܠ ܕܗܘ دقيقة ܐܚܪܝܐ. ܥܒܕ ܚܠܡܬܗ ܗܠ ܕܗܘ دقيقة ܐܚܪܝܐ. ܩܐ ܒܘܬ ܕܐܗܐ ܒܘܩܪܐ ܒܬ ܗܘܐ ܐܗܐ ܝܠܗ: ܐܢܐ ܡܢܝ ܒܥܝܢ ܗܘܝ ܪܙܝ ܡܢܝ؟ ܒܪܢܫܐ ܝܢ ܐܠܗܐ؟ ܐܚܢܢ ܒܥܝܚ please ܥܒܕܚ ܩܐ ܐܠܗܐ ܝܢ ܩܐ ܒܪܢܫܐ؟ إرضاء ܒܥܝܚ ܥܒܕܚ ܩܐ ܐܠܗܐ ܝܢ ܩܐ ܒܪܢܫܐ؟ ܐܢ ܒܥܝܚ ܥܒܕܚ إرضاء ܩܐ ܐܠܗܐ، ܒܣ ܗܘܝܡܘܢ ܚܬܪܓܡ ܡܘܚܒ̈ܝ، ܠܐ ܗܝܡܢܘܬܢ ܘܠܐ ܟܪܣܛܝܢܘܬܢ ܝܠܗ ܕܘܙ. ܘܒܠܟܐ ܓܘ ܐܢܫ̈ܐ ܕܥܕܬܐ ܟܠܢ ܐܚܢܢ ܡܚܒܚ ܐܗܐ ܡܢܕܝ. ܡܚܒܚ ܠܗ ܒܠܟܐ ܚܕ ܐܢܫܐ ܕܚܩܪ ܒܝܢ ܘܗܡܙܡ ܒܘܬ ܕܝܢ. ܐܝܢܐ ܗܡܫܐ ܗܡܙܡܬܢ ܗܘܝܐ ܐܗܐ. ܟܠ ܚܕ ܡܢܢ ܐܢܫ̈ܐ ܕܥܕܬܐ ܝܢ ܐܢܫ̈ܐ ܥܠܡܝ̈ܐ، ܗܡܫܐ ܗܡܙܡܬܢ ܗܘܝܐ ܐܝܡܢ ܕܐܬܝ ܚܩܪܝ ܩܐ ܕܝܢ، ܗܘܚ ܗܫܝܪ ܡܢ جراب ܕܣܛܢܐ. ܟܠ ܚܕ ܐܢܫܐ ܕܐܡܪ ܩܐ ܕܝܝ ܐܢܐ ܫܡܥ ܠܝ ܦܠܢ ܗܡܙܡܬܘܟ ܪܒܐ ܒܣܡܬܐ ܝܗܘܐ، ܐܡܪܢ ܚܩܪܐ ܩܐ ܐܠܗܐ. ܠܐ ܫܒܩܢ ܣܛܢܐ ܕܓܪܒ ܠܝ. ܚܩܪܐ، glory، مجد ܝܠܗ ܗܡܫܐ ܩܐ ܐܠܗܐ، ܠܐ ܝܠܗ ܩܐ ܕܝܢ ܒܪܢܫܐ. So ܗܘܚ ܗܫܝܪ، ܚܕ ܐܢܫܐ ܐܬܐ ܠܗ ܐܡܝܪܗ ܩܐ ܕܝܘܟ ܩܠܘܟ ܪܒܐ ܒܣܝܡܐ ܝܠܗ، ܠܐ ܫܩܠܬ ܫܘܗܪܐ ܒܓܢܘܟ. ܣܒܒ ܗܘ ܡܢܕܝ ܕܐܝܬܠܘܟ ܐܢܬ ܠܐ ܝܠܗ ܡܢܘܟ، ܐܠܐ ܡܢ ܐܠܗܐ ܦܝܫܐ ܝܠܗ ܝܗܒܐ ܩܐ ܕܝܘܟ. ܫܩܠܬ ܫܘܗܪܐ ܒܡܪܝܐ، ܣܒܒ ܗܘ ܝܠܗ ܕܟܐ ܦܠܝ ܠܗܘܢ مواهب ܘܚܠܥܬ̈ܐ. ܩܐ ܒܘܬ ܕܐܗܐ ܐܚܢܢ ܡܢܝ ܒܥܝܚ ܥܒܕܚ ܪܙܝ، ܐܝܟ ܕܐܡܝܪܝ، ܐܠܗܐ ܝܢ ܒܪܢܫܐ؟ So ܚܕ ܩܨܬ ܒܐܬܝܐ ܝܠܗ، ܐܡܪܐ ܚܕܐ ܒܟܬܐ ܐܝܬ ܗܘܐ، ܗܡܫܐ ܩܕܡܬܐ ܩܝܡܐ ܗܘܐ، ܟܐ ܚܙܝܐ ܗܘܐ ܡܢ ܟܘܐ ܕܝܗ، نافذة ܕܝܗ، ܦܢܓܪܐ ܕܝܗ، ܐܝܢܐ ܫܘܝܬܐ ܗܘܐ ܠܗ ܒܫܛܚܐ ܓܘܠ̈ܐ. ܘܗܡܫܐ ܝܬܘܬܐ ܛܪܛܘܡܐ ܟܣ ܓܘܪܗ، ܝܡܪܐ ܗܘܐ: ܐܗܐ ܫܘܝܬܝ ܠܐ ܝܠܗ ܒܢܚܦܐ ܠܓܢܗ؟ ܕܐܟܝ ܐܢܝ ܓܘܠ̈ܐ ܡܣܝܐ ܝܢܐ؟ ܒܚܙܝܐ ܟܡܐ ܫܚܬܢ̈ܐ ܝܢܐ. ܓܘܠ̈ܐ ܫܚܬܢ̈ܐ ܝܢܐ. ܘܟܠ ܝܘܡ ܐܗܐ ܗܡܙܡܬܐ ܝܡܪܐ ܗܘܐ ܠܗ. ܚܕ ܝܘܡܐ ܩܡ ܠܗ ܩܕܡܬܐ ܐܗܐ ܒܟܬܐ، ܚܙܐ ܠܗ ܐܝܢܐ ܓܘܪܗ، ܗܘ ܫܘܫܐ ܝܢ نافذة ܝܢ ܗܝ ܦܢܓܪܐ ܕܒܝܬܗ ܕܘܠܗ ܬܡܘܙܐ، ܬܘܡܙܐ ܠܗ ܪܒܐ ܨܦܝܝ. ܐܝܡܢ ܕܩܡ ܬܡܙ ܠܗ ܪܒܐ ܨܦܝܝ، ܓܘܫܩ ܠܗ ܒܕܗܝ ܒܟܬܐ، ܫܘܪܐ ܠܗ ܡܢܕܪܫ ܒܫܛܚܐ ܓܘܠ̈ܐ ܕܝܗ، ܐܡܝܪܗ ܩܐ ܓܘܪܗ: ܚܙܝ، ܐܕܝܘܡ ܕܘܢܐ ܐܗܐ ܒܟܬܐ ܚܕܟܐ ܪܓܫ ܠܗ ܠܓܢܗ، ܚܙܝ ܓܘܠ̈ܗ ܟܡܐ ܝܢܐ ܬܡܙ، ܟܡܐ ܫܦܝܪ̈ܐ ܝܢܐ ܐܕܝܘܡ ܡܒܝܘܢܐ. ܓܘܪܐ ܕܥܪܗ ܚܟ ܠܗ، ܐܡܝܪܗ ܩܐ ܒܟܬܗ: ܒܟܬܐ، ܓܘܠ̈ܐ ܕܫܘܝܬܟܝ ܗܡܫܐ ܬܡܙ ܝܗܘܐ، ܐܝܢܐ ܦܢܓܪܐ ܕܝܟܝ ܝܗܘܐ ܫܚܬܢܐ. ܦܪܡܘܝܬܘܢ ܡܘ ܝܠܗ ܡܥܢܝܐ؟ ܓܘܠ̈ܐ ܕܫܘܝܬܟܝ ܗܡܫܐ ܝܗܘܐ ܬܡܙ، ܐܝܢܐ ܦܢܓܪܐ ܕܝܟܝ ܝܗܘܐ ܫܚܬܢܐ. So ܐܚܢܢ ܓܫܩܚ ܠܕܗܘ ܕܝܠܗ ܒܪܩܘܒܠܝ، ܪܒܐ ܒܝܫܐ ܐܢܫܐ ܝܠܗ، ܪܒܐ ܚܪܒܐ ܐܢܫܐ ܝܠܗ. ܐܝܢܐ ܐܢܐ ܓܘܝ ܡܘܕܝ ܝܠܗ؟ ܫܘܠܐ ܬܡܐ ܝܠܗ. So ܐܠܗܐ ܒܥܐ ܠܒܐ ܕܝܘܟ، ܠܐ ܒܥܐ مظاهر ܕܝܘܟ. ܠܐ ܒܥܐ ܕܝܢܬ ܩܐ ܐܚܪ̈ܢܐ، ܐܠܐ ܐܢܬ ܕܝܢܬ ܩܐ ܓܢܘܟ. ܕܝܢܬ ܩܐ ܓܢܘܟ ܩܕ ܐܠܗܐ ܠܐ ܕܐܢ ܠܘܟ. ܕܝܢܚ ܓܢܢ ܡܘܚܒ̈ܝ، ܠܐ ܕܝܢܚ ܠܐܚܪ̈ܢܐ. ܘܡܢܕܝ ܫܦܝܪܐ ܩܡ ܐܡܪ ܠܗ ܐܕܝܘܡ ܡܫܝܚܐ ܩܐ ܣܦܪ̈ܐ ܘܦܪ̈ܝܫܐ ܡܢ ܩܡ ܡܚܣ ܠܗܘܢ، ܡܬܝ 23:23، ܒܐܡܪܐ ܝܠܗ: ܫܒܝܩ ܠܘܟܘܢ ܫܘܦܐ ܕܢܡܘܣܐ، ܝܘܩܪܐ ܕܢܡܘܣܐ، ܕܝܠܗ ܫܪܪܐ ܘܪ̈ܚܡܐ ܘܗܝܡܢܘܬܐ. ܝܥܢܝ ܡܨܢ ܐܡܪܢ ܝܠܗ ܚܕ ܕܝܢܐ ܕܘܙܘܬܐ ܕܝܗܘܕܝ̈ܐ ܕܠܐ ܠܒܐ. ܕܝܢܐ ܐܚܟܝ ܛܟܣܐ. ܓܘܓܐ ܝܢܐ ܒتقاليد، ܒtraditions. ܟܡܐ ܓܗ̈ܐ ܡܫܝܚܐ ܡܢܚܣ ܗܘܐ ܠܗܘܢ. ܬܠܡܝ̈ܕܘܟ ܥܒܪܗܘܢ ܐܝܕܝܗܝ ܠܐ ܝܢܐ ܚܘܠܐ. ܐܘܦ ܩܐ ܡܫܝܚܐ ܐܡܪܝ ܗܘܐ ܠܗ ܐܗܐ ܡܢܕܝ. ܕܐܟܝ ܝܬܝܒܐ ܝܘܬ ܡܢ ܚܛܝ̈ܐ؟ ܡܫܝܚܐ ܐܡܪܝ ܗܘܐ ܩܐ ܕܝܗ: ܕܐܟܝ ܝܬܝܒܐ ܡܢ ܚܛܝ̈ܐ؟ ܩܐ ܡܢܝ ܐܬܐ ܠܗ ܡܫܝܚܐ ܩܡܘ؟ ܐܬܐ ܠܗ ܒܘܬ ܐܢܫ̈ܐ ܨܦܝܝ ܝܢ ܐܬܐ ܠܗ ܒܘܬ ܐܢܫ̈ܐ ܚܛܝ̈ܐ؟ ܩܐ ܒܘܬ ܡܢܝ ܐܬܐ ܠܗ ܡܫܝܚܐ؟ ܝܕܥܝܬܘܢ ܝܢ ܠܐ؟ ܓܢܗ ܐܡܝܪܐ ܠܗ ܒܦܘܡܗ ܩܕܝܫܐ، ܐܢܫܐ ܕܝܠܗ صح ܠܐ ܐܙܠ ܠܐܣܝܐ، ܠحكيم، ܠܕܟܬܘܪ، ܐܠܐ ܗܘ ܕܝܠܗ ܡܪܝܥܐ. ܠܐ ܐܬܐ ܠܝ ܩܪܢ ܩܐ ܙܕܝܩ̈ܐ، ܐܠܐ ܚܛܝ̈ܐ ܐܬܐ ܠܝ ܐܢܐ ܩܕ ܩܪܢ ܠܗܘܢ ܠܬܝܒܘܬܐ. So ܐܝܡܢ ܣܦܪ̈ܐ ܘܦܪ̈ܝܫܐ، كتبة وفريسيين، scribes ܘPharisees، ܐܝܡܢ ܕܚܙܝ ܗܘܘ ܠܗ ܡܫܝܚܐ ܝܬܝܒܐ ܗܘܐ ܡܢ ܐܢܫ̈ܐ ܚܛܝ̈ܐ، ܝܐܡܪܝ ܗܘܘ ܕܐܟܝ ܒܥܒܪܐ ܝܠܗ ܒܝܬܒܐ ܝܠܗ ܓܘ ܐܢܫ̈ܐ ܚܛܝ̈ܐ. ܘܐܗܐ ܐܚܢܢ ܗܡܫܐ ܐܝܬܠܢ ܡܘܚܒ̈ܝ، ܗܡܫܐ ܐܗܐ ܕܝܘܢ ܝܥܒܕܚ ܠܗ. ܐܢ ܚܕ ܡܢ ܐܢܫ̈ܐ ܕܥܕܬܐ، ܝܢ ܚܕ ܐܢܫܐ مؤمن، ܚܕ ܐܢܫܐ ܕܐܝܬ ܠܗ ܗܝܡܢܘܬܐ، ܐܝܬ ܠܗ ܗܝܡܢܘܬܐ ܒܨܘܡܐ ܘܒܨܠܘܬܐ، ܒܟܬܒܐ ܩܕܝܫܐ ܕܩܪܝ ܠܗ، ܐܢ ܚܕ ܝܘܡܐ ܚܙܝܬ ܠܗ ܓܘ ܚܕ ܓܕܐ، ܚܙܐ ܠܘܟ ܟܠܝܐ ܝܢ ܗܡܙܘܡܐ ܝܢ ܚܕ ܕܘܟܐ ܠܐ ܨܦܝܝ، ܗܘ ܐܢܫܐ ܐܢ 100 ܡܢܕܝܢ̈ܗ 100 ܝܗܘܐ ܨܦܝܝ، ܐܚܟܝ ܒܚܕ ܚܠܛ ܠܗ، ܟܠܗ ܐܢ 99 ܒܬ ܡܢܫܝܚ ܠܗܘܢ. ܐܝܢܐ ܡܫܝܚܐ ܠܐ ܝܠܗ ܗܕܟ ܡܘܚܒ̈ܝ. ܡܫܝܚܐ ܠܐ ܡܢܫܝ ܠܗܘܢ 99 ܕܝܘܟ ܘܠܐ ܡܢܫܝ ܠܗ ܗܘ ܚܕ ܚܠܛܐ ܕܝܘܟ. ܐܝܢܐ ܒܥܝ ܠܢ ܒܬܘܒܐ. So ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܫܒܝܩ ܠܘܟܘܢ ܗܘ ܡܢܕܝ ܐܢܢܩܝܐ ܕܝܠܗ ܗܩܘܬܐ ܘܪ̈ܚܡܐ ܘإيمان، ܗܝܡܢܘܬܐ. ܣܒܒ ܡܘܕܝ ܐܝܟ ܕܐܡܝܪܝ ܢܦܠ ܠܗܘܢ ܒܬܪ طقوس. ܚܠܠ ܐܝܕܘܟ ܘܟܣܐ ܕܐܟܝ ܚܠܛ ܠܗ ܡܢ ܩܡ ܬܪܥܐ ܘܡܢ ܓܘܝ ܘܡܢܕܝܢ̈ܐ ܐܚܪ̈ܢܐ. ܐܢܐ ܐܝܢܝ ܕܝܢܐ ܒܕܘܙܘܬܐ ܠܝܬ ܠܗܘܢ ܐܢܢܩܝܘܬܐ ܩܐ ܕܝܢ ܟܪ̈ܣܛܝܢܐ. ܫܩܘܠܘܢ ܝܠܗ ܡܢܝ ܐܢܐ ܕܝܬܘܢ ܒܫܡܥܝ ܐܕܝܘܡ ܝܘܡܐ ܠܐܟܐ. ܠܐ ܐܣܪܝܬܘܢ ܒܥܕܬ̈ܐ ܕܣܒܢ ܘܣܒܝܬܢ ܡܘܕܝ ܝܢܐ ܐܡܝܪܐ. ܠܐ ܐܣܪܝܬܘܢ ܒܝܗܝ، ܣܒܒ ܐܢܝ ܒܬ ܦܠܛܝ ܠܗ ܡܢ ܗܝܡܢܘܬܐ. ܐܣܪܚ ܚܕ ܡܢܕܝ ܘܐܚܟܝ، ܝܠܗ ܟܬܒܐ ܩܕܝܫܐ، ܦܪܘܩܢ ܝܫܘܥ ܡܫܝܚܐ ܡܚܝܐ ܥܠ ܩܝܣܐ ܕܙܩܝܦܐ، خلاص ܝܗܒܐ ܝܠܗ ܩܐ ܚܕ ܚܕ ܡܢܢ، ܒܬ ܐܬܐ ܡܢ ܓܗܐ ܬܪܝ ܡܢ ܫܡܝܐ ܩܕ ܕܐܢ ܠܢ، ܒܬ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܝܐ ܐܚܟܝ ܥܒܕܝܬܘܢ تمسك ܒܝܗ. ܐܚܟܝ ܐܝܐ ܕܒܩܝܬܘܢ ܒܝܗ. ܐܝܢܐ ܥܕܬ̈ܐ ܐܚܪ̈ܢܐ ܪܦܝܡܘܢ ܐܝܕܐ ܡܢܝܗܝ. ܐܢܐ ܗܡܙܡܢ ܪܒܐ، ܟܐ ܚܙܝܬܘܢ ܠܝ ܪܒܐ ܝܠܗ ܦܪܝܫܬܐ ܗܡܙܡܬܝ ܡܟܪܙܬܝ. ܪܦܝܡܘܢ ܐܝܕܐ ܡܢ ܥܕܬ̈ܐ ܦܪ̈ܝܫܐ، ܣܒܒ ܠܐ ܡܡܛܝܐ ܠܢ ܚܕ ܕܘܟܐ ܡܘܚܒ̈ܝ. ܗܝܟ ܕܘܟܐ ܠܐ ܡܡܛܝܐ ܠܢ. ܐܚܢܢ ܩܛܝܠܐ ܠܢ ܓܢܢ ܐܢܐ ܒܫܢ̈ܐ ܓܘ ܡܠܬܐ ܕܝܢ ܕܒܝܩܐ ܒܥܕܬ̈ܐ، ܠܐ ܚܝܦܬ ܝܘܡܐ ܕܦܠܢ ܘܠܐ ܥܒܕܬ ܦܠܢ ܝܘܡܐ ܘܐܪܝܐ ܝܠܗ ܘܠܐ ܡܕܥܝ ܡܘܕܝ ܡܘܕܝ ܝܠܗ ܘܠܐ ܡܚܬ ܚܡܛܐ ܘܠܐ ܥܒܕܬ ܦܠܢ ܡܢܕܝ ܘܓܘܠܐ ܠܐ ܡܣܬ ܦܠܢ ܝܘܡܐ ܦܠܢ ܡܢܕܝ ܠܐ ܥܒܕܬ ܠܗ. ܟܠ ܐܢܐ ܒܝܘܡܢ̈ܐ ܥܕܬܝ̈ܐ ܥܒܕܚ ܠܗܘܢ ܓܘ ܡܠܬܐ ܕܝܢ، ܐܝܢܐ ܚܕܒܫܒܐ ܕܝܠܗ يوم الرب، ܕܝܠܗ the day of the Lord، ܕܝܠܗ ܚܕܒܫܒܐ ܕܐܚܢܢ ܟܠܢ ܓܪܓ ܗܘܚ ܓܘ ܥܕܬܐ، ܟܠܢ ܓܪܓ ܗܘܚ ܒܩܪܝܐ ܟܬܒܐ ܩܕܝܫܐ، ܟܠܢ ܫܒܩܚ ܠܗ ܝܘܡܐ ܕܚܕܒܫܒܐ. ܪܒܐ ܡܢܢ ܝܘܡܢ̈ܐ ܕܚܕܒܫܒܐ ܝܐܙܠܝ ܫܘܠܢ̈ܐ. ܡܢܝ ܝܠܗ ܡܘܬܒܐ ܒܩܕܠܝ ܘܒܩܕܠܘܟܘܢ ܩܕ ܐܙܠܚ ܒܝܘܡܐ ܕܚܕܒܫܒܐ ܠܫܘܠܢ̈ܐ؟ ܠܐ ܝܘܚ ܡܫܦܪ̈ܢܐ ܒܗܘܝܐ؟ ܐܢܐ ܒܘܬ ܓܢܝ ܝܘܢ ܒܐܡܪܐ. ܐܚܬܘܢ ܐܢܫ̈ܐ ܨܦܝܝ، ܐܢܐ ܒܘܬ ܓܢܝ ܝܘܢ ܒܐܡܪܐ. ܠܐ ܝܠܗ ܒܪܢܫܐ ܒܗܘܝܐ ܡܫܦܪܢܐ ܡܘܚܒ̈ܝ؟ ܗܡܙܡܚ ܠܗܘܢ ܐܢܐ ܡܢܕܝܢ̈ܐ، ܐܝܢܐ ܝܘܡܐ ܕܚܕܒܫܒܐ ܕܟܠ ܚܕ ܡܢܢ ܓܪܓ ܐܬܐ ܠܒܝܬܐ ܕܡܪܝܐ، ܐܝܟܐ ܕܩܘܪܒܢܐ ܦܝܫܐ ܝܠܗ ܡܘܬܒܐ، ܟܠܢ ܝܘܚ ܡܘܬܒܐ ܪܫܢ ܕܡܝܟ̈ܐ. ܟܠܢ. ܘܗܩܘܬܐ ܡܘܕܝ ܝܠܗ؟ ܫܪܪܐ، ܐܝ ܕܡܫܝܚܐ ܐܡܝܪܗ: ܐܢܐ ܝܘܢ ܫܪܪܐ ܘܚܝ̈ܐ، أنا هو الطريق والحق والحياة. ܡܫܝܚܐ ܝܠܗ ܫܪܪܐ. ܪ̈ܚܡܐ ܒܐܡܪܐ ܝܠܗ ܡܫܝܚܐ ܒܥܝܢ. ܒܚܙܝܐ ܝܘܚ ܗܘܫܥ 2:6، 6 ܕܝܠܗ ܒܟܬܒܐ، ܒܐܡܪܐ ܝܠܗ: ܐܢܐ ܒܥܝܢ ܪ̈ܚܡܐ ܘܠܐ ذبيحة. ܐܝܢܝ ܕܡܫܝܚܐ ܩܡ ܡܬܒ ܠܗ ܒܐܠܗܘܬܐ ܓܘ ܦܘܡܐ ܕܗܘܫܥ ܢܒܝܐ، 500 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ. ܘܡܪܢ ܒܓܢܗ ܙܐ ܩܡ ܐܡܪ ܠܗ ܓܘ ܡܬܝ 9 ܘܡܬܝ 12: ܪ̈ܚܡܐ ܒܒܥܝܐ ܝܘܢ ܠܐ ܕܒܚܬܐ. ܪ̈ܚܡܐ ܒܒܥܝܐ ܝܘܢ ܠܐ ܕܒܚܬܐ. ܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ: ܐܢܐ ܒܥܝܢ ܪ̈ܚܡܐ، ܠܐ ܕܒܚ̈ܐ. ܠܐ ܕܒܚ̈ܐ ܡܘܚܒ̈ܝ. ܫܡܥܝܬܘܢ، ܐܢܐ ܒܠܟܐ ܒܢܘܫܝ ܝܡܢܘܢ ܐܢܐ ܡܢܕܝܢ̈ܐ. ܗܡܫܐ ܝܡܢܘܢ ܩܐ ܕܝܘܟܘܢ. ܘܒܬ ܗܘܢ ܗܡܫܐ ܒܐܡܪܐ ܩܐ ܕܝܗ ܗܠ ܕܗܘ ܝܘܡܐ ܕܐܠܗܐ ܬܚܪܝ. ܦܪܘܩܘܢ ܡܢ ܕܐܢܐ ܡܢܕܝܢ̈ܐ، ܦܪܩܚ ܡܢ ܕܐܢܐ ܡܢܕܝܢ̈ܐ، ܟܐ ܚܫܒܚ ܐܚܢܢ ܩܕ ܐܢ ܐܢܐ ܡܘܝܐ ܠܝ ܚܕ ܩܘܨܪܬܐ ܕܕܘܠܡܐ ܠܥܘܡܪܐ، ܟܠܗ ܚܛܝܬ̈ܝ ܐܠܗܐ ܒܬ ܦܚܠ ܠܗܘܢ. ܗܘܝܡܘܢ ܚܬܪܓܡ، ܠܐ ܚܕ ܩܘܨܪܬܐ ܕܕܘܠܡܐ. ܡܠܝܘܢ̈ܐ ܕܩܘܨܪ̈ܝܬܐ ܒܫܠܬ ܠܗܘܢ ܘܒܫܠܬ ܠܗܘܢ ܘܒܫܠ ܠܗܘܢ ܐܢܐ، ܗܝܟ ܥܕܢܐ ܚܛܝܬ̈ܢ ܠܐ ܦܝܫܝ ܦܘܚܠܐ. ܟܐ ܚܫܒܚ ܐܢ ܐܢܐ ܥܒܕ ܠܝ ܚܕܟܡܐ ܡܪܬܘܚܐ، ܦܪܩ ܠܗ، ܐܠܗܐ ܚܛܝܬ̈ܝ ܒܬ ܓܪܕ ܠܗܘܢ. ܐܝܟ ܚܕ ܐܢܫܐ ܕܐܡܪ: ܐܢܐ ܚܫܐ ܐܙܠ ܩܛܠ ܚܕ ܐܢܫܐ، ܩܛܠ ܠܗ ܩܐ ܚܕ ܐܢܫܐ، ܘܐܡܪ: ܐܢܐ ܒܥܝܢ ܝܗܒܢ 1 ܡܠܝܘܢ، 2 ܡܠܝܘܢ̈ܐ ܕܘܠܪ̈ܐ ܩܐ ܥܕܬܐ ܩܕ ܒܢܢ ܥܕܬܐ. ܒܚܫܒܐ ܝܘܬ ܐܠܗܐ ܒܬ ܦܚܠ ܠܗ ܩܐ ܕܗܘ ܐܢܫܐ؟ So ܡܪܬܘܚܢ ܘܕܘܠܡܢ ܐܢܐ ܠܐ ܗܝܪܐ ܝܠܗ ܡܘܚܒ̈ܝ. ܐܚܟܝ ܚܛܝܬ̈ܢ ܒܬ ܦܝܫܝ ܦܘܚܠܐ ܒܕܐܗܐ. ܐܚܟܝ ܦܓܪܐ ܘܕܡܐ ܕܡܪܢ، ܐܚܟܝ ܘܠܐ ܙܘܕܐ. So ممكن ܩܕ ܚܬܡܢ ܗܡܙܡܬܝ ܒܬ ܐܡܪܢ: ܐܠܗܐ ܒܥܐ ܪ̈ܚܡܐ، ܒܥܐ ܚܘܒܐ، ܒܥܐ ܬܡܙܘܬܐ ܕܠܒܐ، ܠܐ طقوس. طقوس ܕܝܢܐ فارغة، empty rituals. ܐܢܐ ܠܐ ܝܘܢ ܒܐܡܪܐ ܒܘܬ ܛܟܣܐ ܕܥܕܬܐ، ܣܒܒ ܒܠܟܐ ܚܕܟܡܐ ܒܫܡܥܝ ܠܝ، ܝܬܐ ܣܘܕܐ ܩܕ ܕܝܢܝ ܠܝ، ܒܐܡܪܝ ܙܝ ܠܘܟܘܢ ܡܪܝ ܥܒܕܝܫܘܥ ܟܠܝܐ ܝܗܘܐ ܗܡܙܘܡܐ ܒܐܡܪܐ ܠܐ ܥܒܕܝܬܘܢ ܛܟܣܐ. ܐܢܐ ܠܐ ܒܐܡܪܐ ܛܟܣܐ ܕܥܕܬܐ، ܠܐ. ܐܠܐ ܛܟܣܐ ܕܡܣܦܝܢܘܝܬ̈ܐ ܕܐܝܬܢ ܓܘ ܡܠܬܐ ܕܝܢ، ܕܝܢܐ فارغة، فارغة. ܫܢ̈ܐ ܐܚܢܢ، ܐܝܟ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܙܐ، ܢܦܠ ܠܘܟܘܢ ܒܬܪ ܫܢ̈ܐ ܘܝܪ̈ܚܐ ܘܝܘܡܢ̈ܐ ܢܦܝܠܐ ܝܬܘܢ ܒܬܪ ܕܐܢܐ. ܫܢ̈ܐ ܥܕܬܢ ܟܠܦ ܠܗ، ܐܢܐ 50 ܫܢ̈ܐ، 60 ܫܢ̈ܐ، ܕܒܩܪܝܐ ܝܘܚ ܣܘܪܓܕܐ ܥܬܝܩܐ ܘܣܘܪܓܕܐ ܚܕܬܐ. ܣܘܪܓܕܐ ܒܬ ܡܥܒܪ ܠܢ ܠܡܠܟܘܬ ܫܡܝܐ؟ ܗܝܟ ܥܕܢܐ ܣܘܪܓܕܐ ܠܐ ܡܥܒܪ ܠܢ ܠܡܠܟܘܬ ܫܡܝܐ، أبد وآبدين. So ܐܠܗܐ ܐܢܐ ܡܢܕܝܢ̈ܐ ܒܥܝ ܠܗܘܢ ܡܘܚܒ̈ܝ، ܒܥܝ ܗܝܡܢܘܬܐ ܕܡܢ ܠܒܐ، ܗܝܡܢܘܬܐ ܕܚܝܬܐ ܕܡܢ ܠܒܐ، ܕܝܠܗ ܒܐܡܪܐ ܡܪܢ ܓܘ ܡܪܩܘܣ 11، ܒܐܡܪܐ ܝܠܗ: ܐܢ ܐܡܪܬ ܩܐ ܕܐܗܐ ܛܘܪܐ ܦܘܫܘܢܝܐ ܘܦܘܠ ܓܘ ܝܡܐ، ܘܠܐ ܗܘܬ ܒܫܟܘܬܐ ܓܘ ܠܒܘܟ، ܐܚܟܝ ܠܒܘܟ ܠܐ ܗܘܐ ܫܟ ܒܝܗ، ܗܘ ܡܢܕܝ ܕܛܠܒܬ ܠܗ ܒܬ ܗܘܐ ܩܐ ܕܝܘܟ، ܒܬ ܦܐܫ ܬܘܡܡܐ ܩܐ ܕܝܘܟ. ܐܗܐ ܒܥܝ ܠܗ ܠܒܐ ܡܫܝܚܐ، ܠܐ مظهر، ܠܐ مظهر. ܪܒܐ ܡܢܘܟܘܢ، ܐܝܩܪܝ ܩܐ ܕܝܘܟܘܢ، ܪܒܐ ܡܢܘܟܘܢ ܝܬܝܬܘܢ ܪܒܐ ܒܓܘܠܐ ܦܫܝܛܐ ܩܐ ܥܕܬܐ. ܐܢܐ ܪܒܐ ܡܚܒܢ ܐܗܐ ܡܢܕܝ. ܒܣܡܐ ܓܢܘܟܘܢ. ܓܘܠܐ ܪܒܐ ܦܫܝܛܐ. ܒܠܟܐ ܐܢܫ̈ܐ ܠܝܬ ܠܗܘܢ. ܗܡܢܝܬܘܢ ܒܠܟܐ ܐܚܬܘܢ ܐܠܗܐ ܒܘܫ ܩܒܠ ܠܗ ܡܢܘܟܘܢ ܡܢܝ ܐܢܐ. ܣܒܒ ܡܫܝܚܐ ܒܥܝ ܠܒܘܟܘܢ، ܠܐ ܒܥܝ ܓܘܠܘܟܘܢ. ܡܘ ܒܠܘܫܬ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܠܐ، ܠܐ. ܠܒܘܟ ܒܥܝ ܠܗ ܡܫܝܚܐ. So ܩܐ ܒܘܬ ܕܐܗܐ ܗܝܟ ܥܕܢܐ ܠܝܬܢ ܐܢܢܩܝܘܬܐ ܓܘ ܡܦܠܚܬܐ ܕܡܢܕܝܢ̈ܐ ܕطقوس، ܣܦܝܢܘܝܬ̈ܐ، ܐܝܢܝ ܕܗܩܘܬܐ ܘܪ̈ܚܡܐ ܠܝܬܢ ܓܘܗ. ܣܒܒ ܐܠܗܐ ܒܥܐ ܡܢܕܝ ܕܡܢ ܓܘܝܗܝ، ܠܐ ܡܢܕܝ ܕܡܢ ܥܡ ܬܪܥܐ. ܚܬܡܬܐ ܕܗܡܙܡܬܝ ܒܬ ܐܡܪܢ، ܟܠ ܐܢܐ ܫܒܥܐ ܘܝ، ܘܝ ܐܠܘܟܘܢ ܣܦܪ̈ܐ ܦܪ̈ܝܫܐ، ܘܝ ܐܠܘܟܘܢ ܣܡܝ̈ܐ ܒܩܪܝܐ ܝܠܗ، ܣܟܠ̈ܐ، ܢܙܢ̈ܐ ܒܩܪܝܐ ܝܠܗ. ܚܕܟܡܐ ܓܗ̈ܐ ܒܬ ܒܩܪܚ ܡܫܝܚܐ، ܫܘܒܚܐ ܠܫܡܘܟ، ܐܢܬ ܟܠ ܗܡܙܡܝܬܘܟ ܪ̈ܚܡܐ ܝܢܐ ܗܘܝܐ، ܟܠ ܗܡܙܡܝܬܘܟ ܚܘܒܐ ܝܢܐ ܗܘܝܐ. ܗܐ، ܒܬ ܐܡܪ ܩܐ ܕܝܝ، ܣܒܒ ܐܢܐ ܐܢܫ̈ܐ ܝܕܥܝ ܠܗ ܢܡܘܣܐ، ܐܢܐ ܐܢܫ̈ܐ ܝܕܥܝ شريعة، ܐܢܐ ܝܕܥܝ ܩܢܘܢ ܡܘܕܝ ܝܠܗ. ܩܐ ܒܘܬ ܕܐܗܐ ܐܢܐ ܡܢܚܘܣܐ ܝܘܢ ܐܠܗ. ܩܐ ܒܘܬ ܕܐܗܐ ܐܢܐ ܡܢܚܘܣܐ ܝܘܢ ܐܠܗ، ܣܒܒ ܓܪܓ ܝܕܥܝ ܡܘ ܓܪܓ ܥܒܕܝ. ܐܝܢܐ ܡܢ ܐܢܫ̈ܐ ܦܫܝܛܐ، ܡܢ ܐܢܫ̈ܐ ܚܛܝ̈ܐ ܗܘܐ ܝܬܝܒܐ. ܡܢ ܐܢܫ̈ܐ ܚܛܝ̈ܐ. ܟܐ ܒܟܝ ܗܘܐ، ܥܠ ܠܥܙܪ ܒܟܝ ܠܗ. ܩܐ ܡܪܝܡ ܦܘܚܠܐ ܠܗ، ܟܡܐ ܚܛܝܬ̈ܐ ܥܒܝܕܬܐ ܝܗܘܐ. ܩܐ ܒܘܬ ܕܐܗܐ ܡܫܝܚܐ ܠܐ ܝܠܗ ܐܬܝܐ ܡܘܚܒ̈ܝ، ܠܐ ܚܫܒܝܬܘܢ ܩܕ ܡܫܝܚܐ ܐܬܐ ܠܗ ܩܕ ܡܢܟܣ، ܐܠܐ ܩܕ ܒܣܡ. ܡܫܝܚܐ ܠܐ ܐܬܐ ܠܗ ليوبخ، يوبخ ليدين، بل ليشفي. Jesus did not rebuke to condemn, but to heal. ܓܘ ܚܬܡܬܐ ܕܡܪܢ ܕܐ 23 ܐܡܪܐ ܝܠܗ: ܟܡܐ ܓܗ̈ܐ ܩܡ ܒܣܡܐ ܠܝ، ܐܚܬܘܢ ܠܐ ܒܥܐ ܠܘܟܘܢ. ܐܝܟ ܕܗܝ ܟܬܝܬܐ ܕܓܡܥ ܙܪܥܘܟ ܕܓܘܠܦܢܗ. ܟܡܐ ܓܗ̈ܐ ܐܢܐ ܩܡ ܒܣܡܐ ܠܝ، ܐܝܢܐ ܐܚܬܘܢ ܠܐ ܒܥܐ ܠܘܟܘܢ. ܒܘܬ ܕܐܗܐ ܒܝܬܘܟܘܢ ܒܬ ܗܘܐ ܫܒܝܩܐ ܚܪܒܐ. ܟܡܐ ܓܗ̈ܐ ܡܫܝܚܐ ܐܢ 2000 ܫܢ̈ܐ ܗܡܙܘܡܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ. ܐܢ ܠܐ ܡܨܝܬܚ ܐܠܗ ܒܝܬܢ ܒܬ ܗܘܐ ܚܪܒܐ. ܚܬܡܬܐ ܕܝܢ ܒܬ ܗܘܝܐ ܓܘ ܢܘܪܐ ܕܠܥܠܡ. ܓܒܚ ܩܐ ܓܢܢ ܐܝܟܐ ܒܥܝܚ ܐܙܠܚ. ܫܒܘܩ ܡܢ ܕܐܢܝ ܟܠܗ ܚܒܪ̈ܐ ܕܝܢܐ ܗܕܟܐ harsh، ܐܡܪܚ قاسية. ܦܪܩܐ ܝܠܗ ܡܫܝܚܐ ܒܗܡܙܡܢ̈ܐ ܕܚܘܒܐ، ܕܪ̈ܚܡܐ. ܡܫܝܚܐ ܠܐ ܒܥܐ ܩܕ expose، يفضح، ܩܕ ܬܠܚ، ܐܠܐ ܒܘܫ ܙܘܕܐ ܩܕ ܒܢܐ. ܡܫܝܚܐ ܠܐ ܝܠܗ ܒܓܠܝܐ ܚܛܝ̈ܐ ܩܕ ܕܐܢ ܠܗܘܢ، ܐܠܐ ܒܓܠܝܐ ܝܠܗ ܩܕ ܥܒܕ ܠܗܘܢ ܚܐܪ̈ܐ ܡܢ ܚܛܝܬܐ. ܡܫܝܚܐ ܠܐ ܨܪܚ ܓܘ ܦܬܐ، ܐܝܢܐ ܨܪܚ ܡܢ ܓܒܐ ܕܦܪܩܬܐ ܕܓܢܬ̈ܐ، to save people. ܩܐ ܒܘܬ ܕܐܗܐ ܐܕܝܘܡ ܡܫܝܚܐ ܒܩܪܝܐ ܝܠܗ ܕܐܬܚ ܠܒܗܪܐ. ܣܒܒ ܚܬܡܢ ܗܡܙܡܬܝ ܩܕ ܐܡܪܚ، ܨܠܚ ܓܘ ܠܒܢ ܝܐ ܡܘܚܒ̈ܝ، ܐܗܐ ܨܠܘܬܐ ܟܠܢ ܐܡܪܚ ܠܗ. ܝܐ ܡܪܝܐ، ܐܕܝܘܡ ܕܝܘܚ ܓܡܝܥܐ ܠܐܟܐ ܐܚܢܢ ܒܥܝܚ ܕܩܪܬ ܒܠܒܘ̈ܬܢ ܒܒܗܪܐ ܕܝܘܟ، ܩܕ ܡܕܪܣܬ ܠܗܘܢ، mend، ܥܒܕܬ ܠܗܘܢ ܐܘܪ̈ܚܬܐ ܕܝܢ. ܦܬܘܚ ܠܗܘܢ ܥܝܢܢ ܝܐ ܡܪܝܐ ܩܕ ܚܙܚ ܠܗ ܫܪܪܐ ܕܝܢ، ܫܪܝܪܘܬܐ ܕܝܢ، ܩܕ ܚܙܚ ܠܗ ܩܡ ܕܝܘܟ ܕܠܐ ܓܢܗܐ ܘܕܠܐ ܚܛܝܬܐ. ܗܒܠܢ ܝܐ ܡܪܝܐ ܗܝܡܢܘܬܐ ܕܝ ܦܠܛܐ ܡܢ ܓܘܐ، ܡܢ ܓܘ ܠܒܐ، ܠܐ ܡܢ ܗܡܙܡܢ̈ܐ ܕܣܦܘ̈ܬܐ ܝܢ ܡܚܙܝܬܐ. ܗܒܠܢ ܠܒܐ ܕܝܠܗ ܕܘܙ ܘܪܘܚܐ ܕܝܠܗ ܫܪܝܪܬܐ. ܡܠܦ ܠܢ ܝܐ ܡܪܝܐ ܕܣܓܕܚ ܠܘܟ ܒܗܩܘܬܐ، ܥܒܕܚ ܠܘܟ ܚܠܡܬ ܒܚܘܒܐ، ܘܚܝܚ ܩܡ ܕܝܘܟ ܝܐ ܡܪܝܐ، ܠܐ ܩܡ ܐܢܫ̈ܐ. ܐܡܝܢ. ܐܝܐ ܨܠܘܬܐ ܐܚܢܢ ܟܠܢ ܐܡܪܚ ܠܗ ܡܘܚܒ̈ܝ.